दिए तो हमें तो कहीं नहीं जाइले अब पीछा को गले झाड़ा बोलते ये पाटे कलर पाटे कलर बोलते ये तो बोलने लगा 4 घंटा ला झाड़ा बसे जाइछन्ते तू देखिले से झाड़ा जाइछन्ते थोड़ा गोली पड़ना दिले जाऊ डाकिलु पीछा को डाकिलु और रोइता ना कुछ ओ पीछा कोटी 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 एडे एई पटे माने को पटे आ जो पटे धराई लो जल्दी आसो आसो अरे बापा कौन कहलु कहलु मुझे जो मुंडे पोखरी न कौन कहलु पाक खाल से झाड़ा बसिया से जो गला कुकुर पड़े जे कुकुर केतरा खाऊते से जो गोटा कुकुर आसी मो पेंट नहीं पड़े पेंट नहीं पड़ेगा पड़े पूरा पेंट नहीं आटा तो पिंधिच पड़ी था गोटे की पिंधि देकी आई आ कौन नंगला है नंगला है कहूँ कुकुरटा कौन पेंट नहीं पड़ेगा तुम जानी पारे बापा मुझे तो बुढ़ा है दौड़ी पाइलिनी से नहीं पड़ेगा मुझे कौन करी 4 घंटा जाइए निजे मोर बाजू पड़ी जाइए पाटे गलारे बापा कौन करिया कहलु तू तो गाँव नथलु बोधे थी ना नथली कहीं जाइली पर दिन मैं जाइली बापा कहलुटी मैं जाइली ये कलिकता कलिकता जाइलु बहुत पैसा तो खर्च होइथबो पैसा राजा घरे चाकरी कर पैसा कम अरे बापा जना पड़ी जना पड़ा नहीं आ मो स्त्री की भी लेके जाइलु मो साई स्त्री की बहुत भल मंद खाइया को देथु तू आओ देख आ जानिलो पिसा जो हापुड़ा बोलो हां हां हापुड़ा बोलो सेठी की नहीं जाइली सेठी की हां कौन देखिलु वाली हां ब्रिज देखिली आ मो स्त्री सागे से जोटा गीत गाइछ सुनियो तो गाइछु गीत गाइछु देखि ओटा गीत बोलली ओटी सही गीतटा बोलले सही गीतटा और सुनो पिसा आय कलिकता तते बुलेई नेबी बुली देखिबो हमरा पलक देखिले गरी चमकी पाताली ट्रेन रे बसे देवी प्राण सहिया गो प्राण सही कलिकतार सपना को खाई कहिबो बापा रे मु एना तो पाटा खालो झाड़ा बसिके आइला नहीं कि
ଏ ଯୋଉ ରଞ୍ଜିତା ଚାହା ଦୋକାନ କରିଛି ବାବା ସାଳେଶ୍ୱର ଟି ଷ୍ଟଲ ସେଠି ଚାହା ଟିକେ ଫୁଙ୍କେ ମାରୁ ମାରୁ ଗୋଟା ଟୋକାଟା ମୋବାଇଲ ଖାଲି କେଞ୍ଚୁଛି କୋଣଟା କେ ଖାଲି ଉପରକୁ ଟେକୁଛି ଦେଖୁଛି ହଁ କୋଣଟା ଦେଖିଲ ମୋବାଇଲରେ ସେ ଯନ୍ତ୍ର ତ ଆମକୁ ଦେଖା ନାହିଁ ଆମେ ଜାଣିନୁ ସେ ଖାଲି ଟେକୁଛି ସେ ଉପରକୁ ଏଥର ଗୋଟେ ଗୀତ ଆସୁଥିଲା ମୋ ମନକୁ ସେଟା ଭଲ ପାଇଛି କୋଣଟା ଗାଇବି ସେଟା ଗାଇବି ଗାଉନ ଟିକେ ଶୁଣିଆ गाना सुनेगा सुनेगा गाना सुनेगा गिरीश का गाना सुनेगा अरे दिल न लिया बोलो ना क्या किया आगे दुनिया दिया प्यार न किया तो किया এই গীতটা ମୋ ମନକୁ ପାଇଥିଲା ମୋର ବି ପାଇଲା ମୁଁ ଆଚ୍ଛା ବାପା ସେ ସିଦ୍ଧାର୍ଥ କାଇଁ ଦେଖା ନଥିଲା ଆଜି କଣ ଗୋଠକୁ ଆଇଛି ଏବା କଟକ ଯାଇଥିଲା କଟକ ଯାଇଥିଲା ତାକୁ ଟିକେ ପଚାରୁନ ତୁ ବାପା କଟକ ଏବେ ଯାଇଥିଲୁ ମୁଁ କହିଛି କୁଆଡେ କାହାକୁ ନେଇକି ପଳେଇଲୁ ବୋଲିକା ତୁ ଏବେ କଟକ ଯାଇଥିଲୁ ନ ଆଚ୍ଛା କଟକ ତ ଯାଇଥିଲୁ ତୁ ତ ଗୋଟେ ନୂଆ ଗୀତ ଶିଖିଥାଉ ଦେଖି ଟିକେ ବୋଲିବୁ ଦେଖିଆ ହଁ ବୋଲୁନୁ ମୁଁ କଣ ଶୁଣିବାକୁ ମନା କରୁଛି ନାଇଁ ବୋଲ ଟିକେ ମୋ ବାପାଟା ଲୋ ହଁ ବୋଲେ ମତେ ସୁଗା ହଉଛି ମୁଁ କଣ ବୁଢା ହେଲାଣି କାଲି ଯାଇଥିଲି କଟକ ସେଠି ଭିଡ଼ ପ୍ରବଳ କାଲି ଯାଇଥିଲି କଟକ ସେଠି ଭିଡ଼ ପ୍ରବଳ ଶସ୍ତାରେ ଆଣିଲି ଆରେ ବାପା କଣ ଶସ୍ତାରେ ଆଇଲୁ କହୁନୁ କହ ଘୋଡ଼ା ମୋ ପାଇଁ ଘୋଡ଼ା ରହିଛୁ ଆଉ ହାତୀ ଛେଳି କୁକୁର କେହି ନଥିଲେ ତୁ ଘୋଡ଼ାର ଆଣିକି ଆଇଛୁ ଆଉ ତୁ ଶଳାଟି ଘୋଡ଼ାର ଆଇଛୁ ଆଉ କାହାର ମିଳିଲାନି ତତେ ଶୁଣିଲେ ନା ମୁଁ କହିବି କହ ବାପା ଏଠିକି ତୁ ଏଠିକିଆ ମଝିକିଆ ଘୋଡ଼ା ଆଣିଛୁ ଘୋଡ଼ାର ବାଳକ ମୋର ନାହିଁ ବାଳ କୋଉ ଘୋଡ଼ାର ବାଳ ଉପାଡ଼ିକି ଆଣିଛୁ ପେଟ ଗାଡ଼ି ନକରେ ପଳଉଛ ହଁ ବାପା ଆଣିଛି କାଇଁ ମୁଁ କଣ ଛାନିଆ ହେଇଯାଉଛି ସମସ୍ତେ ଛାନିଆ ହେଇକି କୁକୁର ପ୍ୟାଣ୍ଟ ଜାଣିପାରୁନ କୁକୁରକୁ ବାପା ମୁଁ ଗୋଡେଇ ପାରିଲିନି ନିକା ପଳେଇ ଆଇଲି ନହେଲେ ନାଇଁ କୁକୁରର 12 ବଜେଇ ଦେଇଥାନ୍ତି ଅଫିସା ହଁ ବାପା କହ ଡେରି ହେଲାଣି ରାଜାର କଥା ଗାଈର ନେଇକି ବାନ୍ଧି ଦେଲା ଆମ କାମ ସରିବ କାଇଁ ଏତେ ଡେରି କରିବା କହୁନ ବେଳ ଆସିକି ବୁଡ଼ିଲାଣି ଚାଲ ଯିବା ଗାଈ ନେଇକି ଆମେ ଗଣି ଦଉଛୁ ଗାଈରା ତମକୁ ତ ଗଣି ଆସିନି ଆମେ ଗଣି ଦଉଛୁ ନେଇକି ତେବେ ବାପା କଣ ମୁଁ ଏପଟେ କରରେ ରହିକି ସେ ଗାଈ ମାନଙ୍କୁ ଅନେଇଛି ଗାଈର ନାଟ ମାରୁଛୁ ଜଲ୍ଦି ଗଣି ଦବା ସଳକ ମାରୁଛନ୍ତି ମତେ କେତେଟା ଗାଈ ଆଣିଥିଲୁ 5ଟା ଆଣିଥିଲି ଟିକେ ଗଣିଆ ମୁଁ କହିବି ତୁ କହିବି ଗଣେ 1 2 ମୁଁ ଯା କହୁଛି
तो ଅଧିକା କାଇଁ ଏତେ କରୁଛୁ? ଆଉ ଥରେ 1 2 3 ଚାରି 3 4 କେମିତି? କୋଉ ମାଷ୍ଟର ପାଠ ପଢେଇଥିଲା? ଆରେ ତମ ବାପା ତମକୁ ପଇସା ଦେଇକି ପାଠ ପଢେଇନି ଜଣା ପଡୁଛି। ଆମେ ଅଣ୍ଡା ସ୍କୁଲରେ ପଢିଛୁ। ତମେ ଅଣ୍ଡା ନା ମୋ ଦିଶା ମୁଁ ଠିକ ଗଣିଥିଲି ଏଇ ଶଳାଟି ଭୁଲ କରୁଛି। ଠିକ ରେ ବଡ ସନ୍ଧ୍ୟାବେଳ ହେଲାଣି ସା ମତେ କିଛି ଦେଖେଇଛନ୍ତି ଦେଖିକି ନବ ମତେ ଘର 1 2 3 4 5 ପାଠଟା ଗାଇ ଯାଇଥିଲୁ ଏଇ ତ 6ଟା ହଉନି। ପଶି ଆଇଲା କିରେ? ତେମେ ଦେଖିଲ ମୁଁ ବସି ଯାଇଛି। ଆରେ ସେଟା କଣ ନାଲିଆ ଦେଖା ଯାଉଛି କିରେ? ଏଇ ନାଲେ ବିଲୁଆଟା ଅଧିଆ ଗୋଧିଆ ଦେଖିଲୁ ଦେଖ अरे